ཨི་བོ་ཨོལ་ཨིན་ཌི་ཡ་རེ་ཌིའོ་ལེ་ཨིན། ཀ་ས་ཏང་ངེ་རང་ངི་ཚེ་དང་བཀྲ་ཤིས་ནེ་གནས་ཚུལ་སན་ན་མཛད། སྲིད་བློན་ན་རེན་དར་མོ་དིས་ཡུལ་ལི་ཁྲོམ་མི་གུན་ལ་ཞུ་བ་ཕུལ་ལིན་ཅིག་ལས་ཁག་ཚང་མའི་ནང་ང་རང་མགོ་རང་ངི་སྤེལ་ཐུབ་མཁན་གྱུར་བཅུག་དགོས་མོལ་ཏོག། དེ་རིང་ཨ་ཀ་ཤ་ཝཱ་ཎི་བརྒྱུད་དེ་མན་ཀི་བཱད་སྒྲིག་རིམ་མི་ནང་ང་སྲིད་བློན་ནིས་རྒྱ་གར་སྤྱི་ཡོངས་སི་ཡར་རྒྱས་སི་ཕི་ཡ་ཨཱཏྨ་ནིར་བར་བྷ་རད་གྱུར་དགོས་ཤེས་ཁག་ཅན་ཨིན་མཁན་ནི་སྐོར་ལ་ཤད་ད་མཛད། आत्मनिर्भर भारत अभियान में वर्चुअल गेम्स हो, टॉयज का सेक्टर हो, सबने बहुत महत्वपूर्ण भूमिका निभानी है और ये अवसर भी है। जब आज से 100 वर्ष पहले असहयोग आंदोलन शुरू हुआ तो गांधी जी ने लिखा था कि असहयोग आंदोलन देशवासियों में आत्मसम्मान और अपनी शक्ति का बोध कराने का एक प्रयास है। आज जब हम देश को आत्मनिर्भर बनाने का प्रयास कर रहे हैं तो हमें पूरे आत्मविश्वास के साथ आगे बढ़ना है। हर क्षेत्र में देश को आत्मनिर्भर बनाना है। असहयोग आंदोलन के रूप में जो बीज बोया गया था, उसे अब आत्मनिर्भर भारत के वटवृक्ष में परिवर्तित करना हम सबका दायित्व है। ལ་དྭགས་ལ་རྩ་ཁྲིམས་སི་སྲུང་སྐྱོབ་བརྟན་པོ་ཞིག་ཡོང་དགོས་ཤེས་ཁག་ཅན་ཨིན་མཁན་ནི་སྐོར་ལ་ལ་དྭགས་ཡོངས་སི་ཆོས་དང་སྲིད་དི་དབུ་སྐྱོང་ཚང་མས་གྲོས་བསྡུར་ཡང་ཡང་མཛད་དེ་སྟིང་ནེ་ཚང་མ་བློ་མཐུན་སྐྱོད་དེ་ལ་དྭགས་ལ་སིགསྶ་ཤེ་ཌུལ་ལི་ནང་ལོགས་ཀ་རྩ་ཁྲིམས་སི་སྲུང་སྐྱོབ་བི་འདོད་དོན་མཛད་ཅེས་སི་ཐག་བཅད་ལེན་ཏེ་ནོག། ལ་དྭགས་སི་པར་ལི་མེན་ནི་འཐུས་མི་ཟུར་པ་དང་སྐྱབས་རྗེ་ཁྲིག་སེ་མཁན་པོ་རིན་པོ་ཆེ་མཆོག་གི་དབུ་བཞུགས་སི་ནང་ང་དང་ལ་དྭགས་སི་དབུ་སྐྱོང་རྒན་པ་གུན་ནི་གསར་སྤེལ་ཚོགས་པ་ཞིག་འབོད་ད་མཛད་དེ་ནོག། ཨི་དུས་ལ་དྭགས་སི་ཨེམ་པི་ཟུར་པ་ཐུབ་བསྟན་ཚེ་དབང་ངིས་ལ་དྭགས་ལ་རྩ་ཁྲིམས་སི་སྲུང་སྐྱོབ་བི་འདོད་དོན་ནི་ཕྱོགས་སྐྱོར་ལ་ལ་དྭགས་སི་འགོ་སྐྱོང་ཚང་མ་སྲིད་བྱུས་སི་ལྟ་བ་ནེ་ཕི་ལོག་ག་བིངས་ཏེ་སིགསྶ་ཤེ་ཌུལ་ལི་འདོད་དོན་མཛད་ཅེས་སི་ཐག་བཅད་ལེན་ཏེ་ཨིན་མཁན་ནི་སྐོར་ལ་ཤད་ད་མཛད། རྒྱ་གར་རི་རྩ་ཁྲིམས་སི་ཤེ་ཌུལ་དྲུག་པའི་ནང་ང་དང་ལ་དྭགས་སི་ཡུ་ཊི་ནང་ལ་དྭགས་སི་མི་མང་ཟུན་ཆུད་པོ་ཤེས་པོ་ཙམ་ཞིག་ཁག་ཅན་ཨིན། ཏེ་སྐོར་ལ་མ་ནེ་གང་སོང་ཚང་མ་དག་ས་ང་དང་ཏེ་གྲོས་བསྡུར་བོ་ང་དང་བགྲོ་གླེང་ཅིག་བཏང་ཡོད། ཨི་ཙོགས་སི་འདོད་དོན་བོ་ནམ་ཚུགས་པ་ང་དང་ལ་དྭགས་སྒང་པོ་ཏེ་ནང་ལེ་ནང་དཀར་དཀྱིལ་ཚང་མ་ཆོས་ལུགས་ཚང་མ་བརྟེན་མཁན་གུན་གཅིག་སྒྲིལ་སོང་སྟེ་ང་དང་ཚང་མ་མཐུན་འབྲེལ་མཛད་དེ་ཨི་རྩོད་པ་བོ་ང་དང་མ་བོར་ན་ཏེ་བོ་ང་དང་སྒྲུབ་ཅེས་ལ་དཀགས་པོ་ཞིག་ང་དང་མཐོང་འདུག་པ་ལེ། ཏེ་ཕི་ཡ་ང་ཞེ་མ་ནེ་བར་སོན་ཅིག་བགྲོ་གླེང་ཅིག་ཡང་ཏོན་ང་ཞེ་སྔོན་མ་སོང་ཀ་ནེ་མི་ཊིང་ཞིག་གི་ནང་ལེ་ནང་ང་ཙམ་ཞིག་ང་དང་ཤི་ཏེ་པར་ཊི་ཡོད་ལེ། ཅ་ཧེ་བི་ཇེ་པི་ཨིན་འགྲོ། ཅ་ཧེ་ང་དང་ཨམ་ཨདམི་པར་ཊི་ཨིན་འགྲོ། ཅ་ཧེ་ང་དང་ཀོང་གྲེས་ཨིན་འགྲོ། ཙམ་ཞིག་པར་ཊི་ང་དང་ལ་དྭགས་སི་ནང་ཏེ་ཚང་མའི་དབུ་འཛིན་གུན་སྐྱོད་དེ་ནང་ཚོགས་ཀྱི་ཅིག་ག་ཚང་མ་སྐྱོད་དེ་ཨི་ཀ་ང་ཞེ་མི་ཊིང་སོང་སྟེ་ཏེ་བོ་ན་ཏེ་ཐུགས་ཐག་པོ་ཆོད། ཏེ་ནེ་ད་ནེ་ཕྱིན་ཆད་ཏེ་ནེ་ཨི་ལ་དྭགས་ལ་རྩ་ཁྲིམས་མི་སྲུང་སྐྱོབ་ཐོབ་ཅེས་སི་ང་དང་ཅི་འབད་བརྩོན་ཅིག་ཅོ་ནང་ཏེ་བོའི་ནང་ཏེ་ནེ་རིན་པོ་ཆེ་སྐུ་མདུན་ང་ཞེ་གུན་ནི་ཀ་ལོ་ལྟ་སྟེ་ཉེ་ཞ་ནང་ཅི་ཅོ་ནང་ཏེ་ནེ་ང་ཞེ་ཁ་འདིལ་སོང་སྟེ་ཁྱོད་ཅག་རང་རོགས་ཞུ་ཆེན་མོལ་མཁན་པོ་ང་ལ་མོལ་ཏེ། ཨི་ན་དུས་ལ་ལ་དྭགས་སི་ཨེམ་པི་ཟུར་པས་ཌོ་མི་སའིལ་ལི་ཁྲིམས་སི་སྐོར་ལ་གྲོས་གཏུག་ག་མཛད་དེ་ཅིག་ལ་དྭགས་སི་ས་ཀྱད་ཤེས་རིག་ཁོར་ཡུག་ལས་སྣེ་སྐབས་དང་ལ་དྭགས་སི་ངོ་རྟགས་སྐྱོབས་ཏེ་བོར་ཅེས་ལ་ལ་དྭགས་པོ་སིགསྶ་ཤེ་ཌུལ་ལི་ནང་ལོགས་ཀ་ཆུད་དགོས་ཤེས་མ་ཁག་ཅན་ཨིན་མཁན་ནི་སྐོར་ལ་ཤད་ད་མཛད། ཌོ་མི་སའིལ་ལོ་ཀ་ཟུག་ཞིག་ཇམ་མུ་ཀ་ཤམིར་ཡུ་ཊི་ནང་ཅོས་ཏེ་ཡོད། གལ་ཏེ་ཏེ་ཙོགས་ཤིག་ང་དང་ལ་དྭགས་ལ་གཞུང་ངི་ཕྱོགས་ནེ་ཁྱབ་བསྒྲགས་ཅོས་བཏང་ང་ཅོ་ཚར་ར་ཚར་ཏེ་ནེ་ང་དང་ཏེ་བོ་མེད་མཁན་ཅོ་ཅེས་སི་ཕི་ཡ་དཀགས་པོ་ཆེན། ཅོས་སང་སྔོན་ལ་ང་དང་ལ་དྭགས་པ་ཚང་མས་ཅི་འདོད་པ་ཡོད། ཌོ་མི་སའིལ་ལི་སྐོར་ལ་ཅི་འདོད་པ་ཡོད་ཟེར་མཁན་པོ་ང་དང་གཞུང་ང་གྲོས་གཏུགས་སི་ཁག་ཅན་འདུག། ཨི་ཌོ་མི་སའིལ་ལོ་བོ་གལ་ཏེ་ང་དང་ལ་དྭགས་སང་ཨིན་ན་ཙོགས་ཤིག་ཅོ་ན་ཏེ་ནེ་ང་དང་ལ་དྭགས་སི་སྲུང་སྐྱོབ་ཚང་མ་གཏིང་ནེ་མེད་མཁན་སོང་སྟེ་ལ་དྭགས་པོ་ཅི་ས་ཐོག་ནེ་རྒྱ་གར་རི་ཀ་ནེ་སུ་ཞིག་ཡོང་ནའང་ཨི་རུ་ས་ཀྱད་ཉོ་ཉན་ཅེས། ལས་སྣ་ལེན་ཉན་ཅེས། ཚོང་ཅོ་ཉན་ཅེས། ང་དང་ཁོར་ཡུག་གི་ནང་བའི་གི་ཏེ་ཚང་མ་མེད་མཁན་ཅོ་ཅེས་ཏེ་ཆ་ཅེས་སི་སྐབས་འདུག་བ་ཡོད། ལོ་10་རེ་ཕར་ལ་སུ་འདུག་མཁན་ཚང་མ་སི་ཊི་ཛེན་ཤིབ་ང་ལ་ང་དང་སི་ཊེཊ་སབ་ཇེཀ་མོལ་ལ་མེད་པིན་ན་ཏེ་ཚོ་ཌོ་མི་སའིལ་ཅིག་ག་བཏང་ཅེས་སི་ནོག། ད་ངེད་ཅག་ར་ཐུགས་བསམ་ས་ལ་ཟད་ཀ་ཏེ་ཨི་ཙོགས་སེ་ཁྲིམས་པོ་ང་དང་ལ་དྭགས་ལ་ཁྱོང་ན་ང་དང་ལ་དྭགས་པའི་ཚང་མ་ཕན་ཅེས་རག་གནོད་ཅེས་རག། ང་ཚང་མའི་ཏུས་སེ་ཀ་ང་དང་ཁྲོད་བཅུག་གོ་ཤེས་མི་རག་གར་ཚོ་གཞུང་ང་ཨི་ཙོགས་སེ་ཁྲིམས་ང་ཞེ་ལ་དྭགས་པ་བིལ་ཀུལ་གོ་ཤེས་མན་ཟེར་ཏེ། དེ་རིང་ཡུལ་གང་པོའི་ནང་ང་སྟོན་པ་ཧ་ཛ་རད་ཨི་མཱམ་ཧུ་སེན་ནིས་དྲང་པོའི་དོན་ལ་རང་ངི་སྐུ་སྲོག་སལ་མཁན་ནི་རྩིས་པའི་ནང་ང་ཡོམ་མེ་ཨ་ཤུ་ར་རྩིན་ཅིག་བཏང་ནོག། ཏེ་ན་ཙོགས་ལ་ལ་དྭགས་སི་ཁག་སོ་སོའི་ནང་ང་མོ་ཧ་རམ་མི་ཡོམ་མེ་ཨ་ཤུ་ར་རྩི་སྲུང་མཛད་དིན་ཅིག་བཏང་ནོག། ད་ལོ་ཀོ་བིད་19་ནི་ནད་ཡམས་སི་བཞག་སྟེ་གཞུང་ངི་སྒྲིག་ཁྲིམས་གུན་ལག་ལེན་ནི་ནང་ང་ཁྱོང་ངིན་ཅིག་ཡོམ་མེ་ཨ་ཤུ་ར་རང་རང་ངི་ཁང་པའི་ནང་ང་བཞུགས་ཏེ་རྩིན་ཅིག་བཏང་ནོག། ཏེ་ན་ཙོགས་ལ་ཡོམ་མེ་ཨ་ཤུ་རའི་སྐབས་དེ་རིང་ལེ་ནང་ང་ཟུལ་ཅན་ནི་ཁྲོམ་སྐོར་བོ་ཆོས་སི་སྲོལ་ནང་བཞིན་བསྡུས་པ་ཞིག་རྩི་སྲུང་མཛད་ཅེས་མ་གཏོགས་ཨི་ཁྲོམ་སྐོར་རི་ནང་ང་མི་མང་མང་པོ་འཛོམས་ཅེས་སི་ཀ་དགག་བྱ་བཏང་སྟེ་ནོག། ལ་དྭགས་དབུས་གཞུང་མངའ་སྡེའི་ལེབ་ཊེ་ནེན་ཊ་ག་ཝར་ནར་ཨར་ཀེ་མ་ཐུར་རིས་དེ་རིང་ཡོ་མེ་ཨ་ཤུ་རའི་སྐབས་མུ་སུལ་མན་མི་མང་ཀུན་ནིས་གཞུང་གི་སྒྲིག་ཁྲིམས་ཀུན་སྲུངས་ཏེ་ཟུལ་ཇན་ནི་ཁྲོམ་སྐོར་རི་ནང་ང་མི་མང་མང་པོ་མི་འཛོམས་ཅེས་སི་ཐག་བཅད་ལེན་མཁན་བོ་བསྟོད་ད་མཛད་དེ་ནོག། ཏེ་ན་ཙོགས་ལ་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་རྒྱལ་པོའི་དབང་རྒྱལ་ལིས་མི་མང་ཀུན་ལ་ཡོ་མེ་ཨ་ཤུ་རའི་སྐབས་གཞུང་གི་སྒྲིག་ཁྲིམས་ཀུན་ཚིར་ནང་བཞིན་ལག་ལེན་ནང་ཁྱོང་ཅེས་ལ་ཞུ་བ་ཕུལ་ལ་མཛད་དེ་ནོག། ཨིན་ན་དུས་ལ་སྡེ་དཔོན་ནི་བཤད་མཁན་ནང་བཞིན་ཧ་ཟ་རད་ཨི་མཱམ་ཧུ་སེན་ནིས་དྲང་པོའི་ཐོག་ག་རང་ངི་སྐུ་སྲོག་སལ་མཁན་བོའི་བཞག་སྟེ་མུ་སུལ་མན་མི་མང་ཀུན་ལ་ཆོས་སི་སྒྲོན་མེ་སྤར་ར་མཛད་དེ་ཨིན་པིན་མོལ་ཏོག། ཨོལ་ཨིན་ཌི་ཡ་རེ་ཌིའོ་གླེ་ནེ་ད་གནས་ཚུལ་ཐོན།